ང་ཏང་ལོ་ཚོ་ཚང་མ། མ་སྤལ་གན་ནང་ཡག་པོ་ང་ཏང་ཚང་མ་ཧེ་པག་སྐྱེ་དོ་ས་མ་རག། དག་ས་ཀ་ཚེ་རིང་ངི་དུས་པ་ཞིག་བཅོས་ཏེ་དེ་རིང་ང་ཏང་དེ་དུས་ལ། ང་ཏང་ལ་དྭགས་པ་ཚང་མས་སྐྱབས་རྗེ་བ་ཀུ་ལ་རིན་པོ་ཆེ་སྐུ་ཕྲེང་19་པ། ཏིག་སེ་མཁན་པོ་རིན་པོ་ཆེ་སྐུ་མདུན། སྐྱབས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན། སྐྱབས་རྗེ་སྟག་སྣ་རིན་པོ་ཆེ་སྐུ་མདུན། དེ་ན་ཚོགས་ཧི་དེ་དབུ་སྐྱོང་ན་ཚོགས། དེ་ན་ཚོགས་ས་ང་ཏང་ལ་དྭགས་སི་མུ་སུལ་མན་ནི་ཆོས་ཚོགས་གུན། ཨག་བར་ལ་དྭགས་ཀྱི་སྐུ་མདུན། ཨེ་ཌོ་ཀེཊ་མ་མད་ཤ་ཀིལ་ལ་སོགས་གུན། ཚང་མ་གཅིག་སྒྲིལ་སོང་སྟེ་ང་ཏང་ག་ཟུག་འབད་བརྩོན་ཅིག་ང་ཏང་བཅོས་པིན། དེ་བོའི་གྲུབ་འབྲས་བོ་ངེད་ཅག་རང་ཚང་མས་དག་ས་ང་ཏང་ལ་དྭགས་སི་ནང་ཅིག་རྒྱུ་ཆ་ཡོངས་ཏེ་འདུག། དེ་ཀ་རེ་ང་ཏང་ཧ་གོ་ཅེས་སི་ནོག། དེ་ཕི་ཡ་ཨོ་གསྟ་ཚེས་27་པོ་ཀ་ཞག་ག་དེ་རིང་ང་ཏང་ལ་དྭགས་སི་ཡུལ་ལི་དོན་དག་ག་དེ་རིང་ང་ཏང་ངག་དབང་སྟོབས་ལྡན་རྡོ་རྗེ་སེང་གེ་དེ་ནི་སྐུ་སྲོག་སལ་ལ་མཛད། མ་ནེ་ང་ཏང་ཤེས་དགོས་ཤེས་མ་ནོག། དེ་ལ་རང་ཚོགས་སི་ཕྱོགས་ནེ་དེ་ནི་གཞོན་ནུ་ཚོགས་པ་བརྒྱུད་དེ་དེ་ཡི་ཞག་པོ་ང་ཏང་རྩིས་སྲོལ་ང་ཏང་གོ་མ་ནེ་ཕར་ལ་ཆད་མ་ཆད་ད་ང་ཏང་དེ་རིང་སིན་ཅིག་བཏང་ཡིན་ནོག། དེ་དེ་རིང་ཨི་ཀ་ཨི་མཛད་པའི་སྐབས་ལ་སྐུ་མགྲོན་གཙོ་བོའི་ཚུལ་ལ་ཕེབས་ཏེ་ཡོད་མཁན་སྐྱབས་རྗེ་ཐུགས་སྲས་རིན་པོ་ཆེ་སྐུ་མདུན་དང་དེ་ནས་ང་ཏང་ཧེ་མིས་དགོན་པའི་འཕགས་པའི་དགེ་འདུན་ལྷན་རྒྱས་ཀ་བོའི་སྔ་མོ་ནས་ཨི་ཀ་ཕེབས་ཏེ་དེ་ནས་ཨི་ཀ་སྨོན་ལམ་ཚོགས་ཏེ་ནོག་ང་ཏང་། དེ་ན་ནང་བཞིན་དེ་ནས་ཨི་སྐབས་ལ་ང་ཏང་ཨི་ཀ་ཕེབས་ཏེ་ཡོད་མཁན་སི་བི་སྐུ་མདུན་དེ་ནས་ཨེ་ཌོ་ཀེཊ་བཀྲ་ཤིས་རྒྱལ་མཚན་སྐུ་མདུན་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་དེ་ནས་དེ་དཔོན། དེ་ནས་ཁོང་རང་ཉིད་པོ་ད་ལྟ་ཌི་ཊི་སི་ཨི་སི་ནང་ཨེག་ཛི་ཀུ་ཊིབ་ལྷན་རྒྱས་ཚང་མ་ཕེབས་ཏེ་འདུག། དེ་ན་ཚོགས་ལ་ང་ཏང་ལ་དྭགས་སི་ཆོས་ཚོགས་ཚང་མའི་འཐུས་མི་ཁོང་ཨི་ཀ་དེ་རིང་ང་ཏང་ཕེབས་ཏེ་ནོག། དེ་མན་པ་ལ་དེ་ནས་ང་ཏང་རྩ་ཆེ་བོ་དེ་ནས་ང་ཏང་དེ་རིང་ཞག་ག་གྲོངས་མཁན། ཡང་དེ་སང་སྔོན་ལ་དེ་ནས་ང་ཏང་ཤེ་ཌུལ་ཊྲའིབ་བི་ངོ་རྒོལ་ལི་དུས་ལ་སྐུ་སྲོག་རང་སྲོག་ང་ཏང་སལ་མཁན་ནི་དེ་ནས་ང་ཏང་དགེ་བཤེས་སི་ད་ལི་ཀིར་དགེ་བཤེས་བརྩོན་འགྲུས་དང་དེ་ནས་ས་སྐོ་ལེ་ནོར་དབང་ཕྱུག་ཁོང་གཉེན་དྲུང་ནང་མི་གུན། དེ་རིང་ཀ་ཕེབས་ཏེ་ཡོད་ཀ་རེ་ང་ཏང་ནང་ཚོགས་དང་ཡན་ལག་ཚང་ཀའི་དེ་ནས་ང་ཏང་ལ་ཤེས་པ། ནང་ཚོགས་སི་དེ་ནས་ང་ཏང་རི་ཇི་ནལ་ང་ཏང་ཚོ་མང་པོ་ཨི་ཀ་བཞུགས་ཏེ་འདུག། བྷ་ར་ཏི་ཡ་ཇན་ཏ་པར་ཊི་ང་ཏང་སི་ཊེཊ་པྲེ་སི་ཌེནཊ་ནང་ཌིས་ཊྲིཀ་པྲེ་སི་ཌེནཊ་འུ་ཟ་དེ་ཡང་ཨ་མ་ཚོགས་གཙོ་པྲེ་སི་ཌེནཊ། དེ་ན་ཚོགས་ས་དག་སང་ལ་ང་ཏང་ཨི་ཀ་ལི་ཌར་ཨོཕ་ཨོ་པོ་ཟི་ཤན་ཁོང་ཕེབས་ཏེ་དག་ས་ཨི་ཀ་ཁོང་ང་འདུག། དེ་ཐུག་ས་དེ་ནས་ཡང་ང་ཏང་མ་དཔའ་བོ་རྩ་ཅན་ཅིག་ང་ཏང་ལི་ཙ་ཀ་ནི་ཕར་པི་ས་པི་ཀ་སྐོར་དུ་འདུག། ཡང་མང་པོ་ཞིག་ང་ཞེ་རེ་བ་བཅོས་པིན། ཅི་ཨིན་པིན་དེ་རིང་ཁོང་ཐུགས་རྗེ་མ་སྐྱོད་ད་ཡིན་ན་ཡིད་དུ་མེད་པ་ཡིན་ན་ལི་ཀ་ཕེབས་མ་ཐུབ་ཐོག་ང་ཏང་ཡིན་ནང་དེ་ནས་ཨ་མ་ཆོས་ཆོས་དེ་སྙན་གྲགས། དེ་ན་ཚོགས་ས་ཡང་ཨི་ཀ་མང་པོ་བཞུགས་སུ་འདུག། ང་ཏང་ཀ་འུན་ང་ཏང་དེ་ཐུག་ས་མ་ནས་ཨེག་ཊིབ་བཞུགས་སུ་པིན། ཁོང་ཚང་མ་དེ་རིང་ཀ་ཕེབས་སེ་ནོག། དེ་རིང་སྤྱི་འཐུས་ང་ཏང་ཨི་ཀ་བན་ཅིག་ཕེབས་སེ་འདུག། སོང་པ་སང་ངོ་སྐོར་དེ་ནས་ང་ཏང་ཚང་མའི་ཀ་དེ་ནས་དེ་རིང་ཞག་པོ་དེ་ན་བདེན་པ་དེ་ནས་ང་ཏང་མ་གུས་པ་ནང་གི་བོར་སི་ཆེ་སེ་ང་ཏང་ཞག་ཡིན་ནོག་ང་ཏང་། 89 ཨེ་ཇི་ཊེ་ཤན་ནི་སྐོར་ལ་ཏེ་བོ་ཞུ་ན་འགོ་འཛུགས་དག་ས་ཀ་སི་ནི་མོལ་ལ་མཛད་མཁན་ནང་བཞིན་ང་ཏང་། ང་ཏང་ཆོས་ལུགས་གཉིས་སི་བར་ལ་ང་ཏང་ཁྱོག་ཐོང་ངོས་ནས་འཛིང་མོ་ཞིག་ག་ང་ཏང་བིན་ཀ། ཏེ་བ་སྟུང་ཏེ་རྒྱུ་མཚན་སྣ་ཚོགས་ཤིག་ཡ་བརྟེན་ཏེ་སྐབས་ཐོག་ཞིག་ཡ། ཏེ་ནེ་ང་ཏང་ཨི་ཆོས་ལུགས་སོ་སོ་ཡོད་མཁན་ང་ཏང་མུ་སི་ལིམ་ཨིས་ལམ་མི་ཆོས་ལུགས་ལ་བརྟེན་མཁན་ཡིན་འགྲོ། ཏེ་ནེ་ང་ཏང་ནང་པའི་ཆོས་ལུགས་བར་ལ་ཁ་པིག་ཞིག་ང་ཏང་ རྙོག་དྲ་སོང་ཀ་ང་ཏང་གཅིག་དང་གཅིག་ང་ཏང་མཐུན་འབྲེལ་ཆད་དེ་ང་ཏང་སོ་ཤལ་བོའི་ཀོཊ་སོང་སྟེ་ལུས་ཀ། ཡིན་ནའང་དེ་ནས་དག་ས་ན་ཀི་ཤ་སྐུ་མདུན་ནས་ཁྱོ་ཞིག་ཟ་ད་ཟ། དེ་སྟིང་ནས་ཡང་ཨི་ཟུག་ཅིག་ག་ཅིག་སོང་སྟེ་སྟིང་ནས་ཡང་པུ་ར་ང་ཏང་1989ནས་ནང་ཙམ་ཞིག་གི་ཨེ་ཇི་ཊེ་ཤན་ནི་ཉི་མ་གཅིག་ནི་27ཨ་གསྟ་གཅིག་པོ་མ་རང་ང་ཏང་ཟླ་མང་པོ་ང་ཏང་ཨེ་ཇི་ཊེ་ཤན་མོ་ང་ཏང་འགྲུལ་ཀ་རེད། དེ་སྟིང་ནས་ཅི་ང་ཏང་ལ་དྭགས་སེ་ང་ཏང་ཚང་མ་གཅིག་སྒྲིལ་སོང་སྟེ་ང་ཏང་UTཕི་ཡ་ང་ཏང་རྩོད་པ་ཚུགས་ཏེ་འབད་བརྩོན་ཅིག་སོང་། དེ་ན་ཚང་མ་མཐུན་འབྲེལ་ལ་ང་ཏང་དེ་ཨེ་ཇི་ཊེ་ཤན་མོ་ང་ཏང་ཧྲུལ་ཉན་ཀ་ང་ཏང་། ངས་དག་ས་ཞུས་ཀ་རག་པ་ལ་ར་ཀི་དེ་ཟ་ནས་ང་ཏང་ཨན་ཇུ་མན་ཨི་མ་མི་ཡ་ང་ཏང་ཁྱི་པ་ཁོང་ཡོད་པིན་ང་ཏང་། དེ་ན་ཙོགས་ས་དེ་ནས་ང་ཏང་སུ་ནི་ང་ཏང་ཅི་ག་ང་ཏང་ཨན་ཇུ་མན་མོ་ཨིན་ནུལ་ཨིས་ལམ་ཨིན་ན་དེ་ནས་མ་མ་ཆ་ཕི་ལ་སུ་གུན་ཁོང་ཡོད་པིན་ང་ཏང་རྩོད་ཚུལ་ལ། ཚང་མ་གཅིག་སྒྲིལ་སོང་སྟེ་ང་ཏང་འབད་བརྩོན་ཅོ་མཁན་ལ་བརྟེན་ཏེ་དེ་ནས་ཨི་ཇི་ཊེ་ཤན་པོ་ང་ཏང་གཅིག་སྒྲིལ་སོང་སྟེ་ང་ཏང་ཙ་པིག་ཞིག་ང་ཏང་ཁྱད་མེད་པ། མ་ཚད་ངས་དེ་དུས་སེ་ཀར་གིལ་ལེ་ང་ཏང་ཨུ་ལེ་མ་ནང་ཁོང་ཚང་མང་ཞིག་ག་མ་བསྟོད་པ་ཕུལ་ལེ་ང་ཏང་བོའི་ཀོཊ་སོང་སྟེ་ནོ་ཟེར་ལན་མང་པོ་ཡོད་ཀ། ཨིན་ནའང་ཀར་གིལ་ལེ་ནང་པ་ཅིག་ག་ཀ་ང་ཏང་ཅིག་ག་མ་སོང་ཀ་ང་ཏང་སྐྱོན་མ་ལེབ་ཀ། ལེ་ན་ང་ཏང་ཅིག་རྙོག་དྲ་ཙ་པིག་སོང་སྟེ་ཡོད་ན་ཀར་གིལ་ལེ་ན་དེ་ཙོགས་སེ་རྙོག་དྲ་བིང་མ་བཅུག་སོང་ང་། དེ་ཟ་ནས་ཡང་ཙམ་ཞིག་རྒྱུན་རིང་ཞིག་ཨི་ཨེ་ཇི་ཊེ་ཤན་པོ་འགྲུལ། དེ་བོ་ང་ཏང་མུས་ལིམ་གུན་ནི་ཁི་ལཱཕ་མན་པིན་ང་ཏང་། ཨིན་ཏི་ཛཱ་མི་ཡའི་ཁི་ལཱཕ་ཨིན་པིན་ང་ཏང་། ཇམ་མུ་ཀ་ཤི་མིར་རི་ཁི་ལཱཕ་ཨིན་པིན་ང་ཏང་། སེན་ཊྲལ་གོ་ཝར་མེན་ཊ་ནང་ང་ཏང་རྩོད་པ་ཚུགས་པིན་ང་ཏང་། དེ་བོ་ནང་དེ་ནས་ང་ཏང་ཚང་མ་གཅིག་སྒྲིལ་སོང་སྟེ་འོ་དེ་ཨི་སྐུལ་མ་ང་ཏང་ཧྲུལ་ཐུབ་ཅེས་པའི་ཐུགས་རྗེ་བཀའ་དྲིན་ལ་དེ་ནས་ང་ཏང་དེ་དེ་ནས་ཅི་ཅི་འགྱུར་རྒྱ་ཡོད། ཚང་མ་ཐུགས་རྒྱུས་སྐྱོད་དེ་ནོག། དེ་ནས་ང་ཏང་27ཨ་གསྟ་ཟེར་ཅིག་ཕྱི་ཞིག་སོང་སྟེ་སྟིང་ནས་དེ་ནས་29ཨོག་ཊོ་བར་མ་ན་ཨོག་ཊོ་བར་29ཨོག་ཊོ་བར་རེ་ཞག་ག་དེ་ནས་ང་ཏང་ཊྲའི་པར་ཊའིཊ་ཨེག་རི་མེན་ཊ་ཞིག་སོང་ཀ་ང་ཏང་། ག་བའི་ནང་དེ་ནས་སེན་ཊྲལ་གོ་ཝར་མེན་ཊ་ནང་དེ་ཟ་ནས་ང་ཏང་ཀོང་གྲེས་གོ་ཝར་མེན་ཊ་ཡོད་པིན་ང་ཏང་། ནང་བློན་བུ་ཊ་སིང་ཡོད་པིན། བུ་ཊ་སིང་སྐྱོད་ཀ་ཨི་རུ་ང་ཏང་། ཁོང་ན་མཉམ་པོ་ང་ཏང་ཧོམ་མི་ནི་སི་ཊྲི་ནང་སྤེ་ཤལ་སེ་ཀྲེ་ཊ་རི་ཡོད་པིན་ང་ཏང་ཤྲི་བཱས་ཏབ་ཟེར་མཁན་ཅིག་ཁོང་ཨི་རུ་སྐྱོད་ཀ་ལེ། དེ་ན་ཙོགས་ས་ཇམ་མུ་ཀ་ཤི་མིར་ནང་ནེ་ཤ་ནལ་ཀོན་ཕ་རེན་སི་ནང་ཀོང་གྲེས་སི་ང་ཏང་ཟུང་འབྲེལ་ལི་སར་ཀར་ཡོད་པིན། སི་ནི་ཡར་མི་ནི་སི་ཊར་གཉིས་ང་ཏང་ཀོང་གྲེས་སི་མང་ག་རམ་ཤར་མ་ནང་NC མོ་ཧམ་མད་ཤ་ཕི་ཨུ་རི་ཁོང་ལེ་ཡ་སྐྱོད་ཀ། ཡང་དེ་ནང་གི་པོ་ཅིཕ་སེ་ཀྲེ་ཊ་རི་ང་ཏང་རྒྱལ་ཁབ་ཇམ་མུ་ཀ་ཤི་མིར་རེ། དེ་ནས་ང་ཏང་ལ་དྭགས་སི་ཕྱོགས་ནས་དེ་ནས་ང་ཏང་ནང་ཚོགས་སི་དབུ་སྐྱོང་ཚོགས་ལ་ངས་དས་ཁད་ཅོས་ཏེ་ང་ཏང་ཨེག་རི་མེན་ཊ་ཅིག་སོང་ཀ་ང་ཏང་། དེ་ཨེག་རི་མེན་ཊ་ལ་བརྟེན་ཏེ་དེ་ནས་ང་ཏང་ཧ་ལམ་གྱི་ལོ་མང་པོ་འགོར་ཀ་དེ་སྟིང་ནས་89ནི་ནང་ང་ཏང་དེ་ཨེག་རི་མེན་ཊ་སོང་ཀ། 95འི་ནང་མ་གཏོགས་ང་ཏང་རང་སྐྱོང་ཚོགས་པ་ང་ཏང་ཚུགས་མ་ཐུབ་ཀ། ཅི་ཞུ་ན་དེ་UT ཌི་མཱནཌ་བོ་དེ་ཟ་ནས་དེ་ནས་ང་ཏང་སས་པེན་ཅོས་ཏེ། སེན་ཊྲལ་གོ་ཝར་མེན་ཊ་ཕྱོགས་ནས་ང་ཏང་ཚང་མ་དེ་བོ་མོལ་ཀ། སྐབས་ཐོག་ཞིག་རྒྱལ་ཁབ་ཇམ་མུ་ཀ་ཤི་མིར་ལ་370ཡོད་ཅེས་པའི་བཞག་སྟེ། དེ་ནས་པོ་ཁག་ཕུད་ཉན་ཅེས་མེད་པ་སང་། སྐབས་ཐོག་ཞིག་ཕི་ཡ་དེ་ནས་ང་ཞ་དར་ཇི་ལིང་གོར་ཁ་ཧིལ་ཀའུན་སིལ་ལི་ལྡ་ནི་ཀ་དེ་ནས་ང་ཏང་རང་སྐྱོང་ཚོགས་པ་རང་ང་ཏང་ཚུགས་ཡིན་མོལ་ཏེ་རང་ཁ་ཆད་སོང་ཀ་ང་ཏང་། ཡིན་ནའང་དེ་བོ་ཅོ་ཅེས་ལ་དེ་ནས་ང་ཏང་ཌའི་ལོག་ཆ་དགོས། ཌིས་ཀ་ཤན་ཆ་དགོས། ང་ཏང་ག་ཟུག་ཐན་ཆ་ཞིག་ཡོང་ངོ་ཟེར་མཁན་པོ་དེ་བོ་འགོ་འཛུགས་པོ་ང་ཏང་སོང་ཀ། ཇམ་མུ་ཀ་ཤི་མིར་རི་ནང་ང་ཏང་དེ་ཟ་ནས་མ་ནས་པིག་ཡོད་པིན། ང་ཏང་ཊེ་ར་རི་ཛམ་ང་ཏང་སར་ཀར་ཨ་རུ་མེད་མཁན་ཙོགས་ཤིག་ང་ཏང་སོང་སྟེ་ཡོད་པིན་ང་ཏང་། དེ་ཧ་ལ་དེ་ནང་ང་ཏང་ཌའི་ལོག་ཅོ་སོང་ཀ། ང་ཏང་སི་རི་ན་གར་ལ་ཆ་དགོས་ན་སི་རི་ན་གར་ལ་སོང་ཀ། ལྡི་ལི་ལ་ཆ་དགོས་ན་ལྡི་ལི་ལ་སོང་ཀ། ལ་དྭགས་ལ་ཆ་དགོས་ན་ལ་དྭགས་ལ་ཅོས་ཀ་ང་ཏང་། དེ་དེ་ལོ་རྒྱུས་ལོ་ཁ་ཅིག་ཆ་ཅེས་པོ་སེན་ཊར་རི་ཀ་དེ་ནས་གོ་ཝར་མེན་ཊ་མང་པོ་ཞིག་དེ་ཟ་ནས་ང་ཏང་ཅི་ག་ཆེན་འདུག་པིན། གོ་ཝར་མེན་ཊ་བཞི་ལྔ་ཅིག་ང་ཏང་མན་དུས་ཉུང་ངུ་ནི་ལུས་ཏེ་འདུག་ཅི་ཡ་སོང་པ། ཨ་ཁིར་བེ་ཀ་དེ་ནས་1995ནང་རྒྱ་གར་གཞུང་ང་དེ་ནས་ང་ཏང་ནར་སིམ་ཧ་རའོ་གོ་ཝར་མེན་ཊ་ཡོད་ཟེར་ན་དེ་ཞག་ནས་དེ་ནས་ང་ཏང་ཀོན་ཀུ་ལུ་ཞན་ནི་ཀ་ང་ཏང་སླེབས་ཐུབ་ཀ། ང་ཏང་དེ་ན་ཨེག་རི་མེན་ཊ་ནང་བཞིན་དེ་ནས་ང་ཏང་ལ་དྭགས་སི་ནང་རི་ལྗོངས་ཡར་རྒྱས་ལྷན་ཚོགས་པོ་ང་ཏང་ཚུགས་ཀ། ང་ཏང་ཀ་བོ་དེ་ནས་ང་ཏང་ནོ་ཝེམ་བར་རི་ཚེས་5ཞག་ང་ཏང་ལག་ལེན་ནི་ནང་ང་ཏང་ཅུང་ཟད་འགོ་འཛུགས་སོང་ཀ། ད་སོང་པ་སང་ངས་ཞུ་ཅེས་སི་དོན་དག་པོ་དེ་བོ་ཡིན། བདེན་པ་དེ་ནི་ང་ཏང་ཨི་ཟུག་དེ་བོ་མི་ཟེར་ང་ཏང་སིརཕ་1989གཅིག་པོ་མ་རུང་ང་ཏང་ ཏེ་སང་སྔུན་ལ་ང་ཏང་ལ་དྭགས་ས་ཙམ་ཞིག་ང་ཏང་ཚོགས་སེ་འུ་སྐྱོང་ཧི་ཏེ་འུ་སྐྱོང་ཐུགས་བསམ་རྒྱ་ལ་ས་ཁན་ཚང་མས་ཏེ་ནེ་ང་ཏང་ལ་དྭགས་ལ་གཞུང་སྲིད་སོ་སོ་ཞིག་ཡོང་དགོས་ཤེས་ཟེར་ང་ཏང་བར་སོང་མ་ང་ཏང་ཏེ་ཟེར་ན་ཕལ་ཆེར་ཡོང་སྟེ་ནོག་ང་ཏང་། ད་དེ་རིང་ན་རེན་དར་མོ་དིའི་གོར་མེན་ཡོངས་སེ་སྟེང་ནེ་2019 སི་ནང་ང་ཏང་ཡུ་ཊི་ཐོབ། ང་ཏང་ཌི་མཱན་ཌ་ཡུ་ཊི་ཝིད་ལེ་ཇི་སི་ལེ་ཅར་ཨིན་པིན། ཨིན་ནའང་ཡུ་ཊི་ཝིད་ལེ་ཇི་སི་ལེ་ཅར་ང་ཏང་མ་ཐོབ། ཡུ་ཊི་དང་ཉམ་པོ་ཉམ་པོ་370 ནང་35 ཅིག་སྲུང་སྐྱོབ་པོ་ང་ཏང་ཐོབ་དགོས་ཤེས་ཡོད་པིན། ཏེ་བོ་མེད་ཁན་སོང་ང་ཏང་། ཏེ་བོ་སོང་པ་སང་དག་ས་ང་ཏང་ལ་དྭགས་ས་ཡུ་ཊི་ཐོབ་སྟེ་ཨིན་ནའང་ང་ཏང་ཚང་མ་ཚ་བིག་རྣམ་རྟོག་མ་ཁོ་རེ་ཡོད་ཀྱག་ང་ཏང་། ཀ་ས་ཐིམ་མེ་སྲུང་སྐྱོབ་ཀུན་ང་ཏང་ཐོབ་དགོས་ཤེས་སོགས་ཏེ་མ་ཐུབ་པ་ང་ཏང་ཅི་ཡ་ཡོད་ཀྱག། ཏེ་བོ་སོང་པ་སང་དེ་རིང་ང་ཏང་ཡང་ཨི་སྲུང་སྐྱོབ་པའི་ས་ཐིམ་མེ་སྲུང་སྐྱོབ་ཀུན་ཐོབ་ཅེས་སི་ཕིའ་ང་ཏང་ཡང་རྩོད་པ་ཚུགས་དགོས་ཏེ་ནོག་ང་ཏང་། ཚང་མ་ཐུགས་རྒྱུས་སུ་ན་ང་ཏང་ཏེ་ཁྱོན་ཡོངས་ཏེ་ནོག་ང་ཏང་། ད་དེ་རིང་ངས་ས་མ་རག་ཀ་ཟུག་ཏེ་ཏུས་ས་ང་ཏང་ཚང་མ་ཅིག་སྒྲིལ་སོང་ད་ཡང་ཚ་དགོས་ཤེས་སི་ཏུས་འདུག་ང་ཏང་། མན་ན་ང་ཏང་མ་འོངས་པ་བརྟན་པོ་ཆ་ཅེས་མི་འདུག་ཐག་ཆོད་དེ་ང་ཏང་། དེ་རིང་ད་ཚུལ་གྱི་ང་ཏང་ཡུ་ཊི་སི་ཨེཌ་མི་ནི་སི་ཊྲེ་ཤན་ང་ཏང་ཨི་རུ་རུ་ལ། ང་ཏང་ཡོད་དེ་མེད་དེ་མི་མང་སེ་ཐུགས་ཏེ་རོགས་རང་སྐྱོང་ཚོགས་པ་ཤེད་མེད་ཅོས་ཏེ་མི་འདུག་དེ་རིང་ང་ཏང་ཨི་ཀ། རི་ཀྲུཊ་མེན་ནི་དབང་ཆ་ཚང་མ་འཐེན་ཏེ་མི་འདུག་ང་ཏང་། ས་གཞི་དོ་ཀ་དེ་ཏེ་དབང་ཆ་ཚང་མ་ང་ཏང་མི་འདུག་ང་ཏང་། ཟེར་ཅེས་ལ་ཡོད་ཟེར་ཅེས་མ་ནེ་མི་འདུག་ང་ཏང་། གྲ་རའུན་ཌི་ཀ་ང་ཏང་མི་འདུག། ས་ཀྱད་དེ་ཐོག་ནེ་ང་ཏང་ཏེ་སྲུང་སྐྱོབ་ཀུན་ང་ཏང་བུད་དེ་སོང་སྟེ་མི་འདུག་ང་ཏང་། དང་ཨི་གཞུང་སྲིད་པའི་དེ་རིང་ཚུགས་པ་ང་ཞེ་མཐོང་བཟོ་ཙམ་ཞིག་ང་ཏང་ཨོ་ཌར་སྤེལ་ལད་ཀ་སྤེལ་ལད། ཏེ་བོ་ལ་དྭགས་སི་མི་མང་སི་ཧི་ཏེ་ན་མི་འདུག་ང་ཏང་། སུ་ཚང་མ་དག་ས་ཏེ་བེ་ཀ་ང་ཏང་ཧྲོ་འདུག་ང་ཏང་ཚེར་ཀ་འདུག་ང་ཏང་། ཏེ་ནང་ན་མང་ཆེ་ང་ཏང་ལ་དྭགས་སི་གཞོན་ནུ་སིལ་ཀ་ནེ་ཁྱོག་ཐོང་ཨི་ཙམ་ཞིག་ཡ། མ་མང་པོ་ང་ཏང་ཁོ་ན་སྦིང་གོ་ཤེས་ཡོད་པིན་ང་ཏང་། ཁྱབ་བསྒྲགས་སོང་པིན་ཨེ་ལ་ནང་ཅོས་པིན་ང་ཏང་། ཅིག་ཅི་ཡང་ཆ་མ་ཐུབ་དེ་རིང་ཚུགས་པ། དེ་རིང་700 པོ་སི་ཀ་ང་ཏང་ཨེ་ལེ་ཨི་ཀ་རི་ཀྲུཊ་མེན་རུ་ལིང་ཅིག་བཏང་ཨིན་ནོག་ང་ཏང་། ཏེ་བོ་ང་ཏང་ཀའུན་སིལ་ལི་ཌིས་ཊྲིཀ་ཀ་ཌར་ཏེ་བོ་ཀའུན་སིལ་ལི་རི་ཀྲུཊ་མེན་བོར་ཌ་གྱུད་དེ་ཆ་གོ་ཤེས་ཡོད་པིན། གོར་ཏེ་མ་ནེ་ཁོང་ང་རི་ཀྲུཊ་མེན་རུལ་སི་ཕྲེམ་མ་ཅོས་ལོ་གཉིས་ཐལ་གོར་ཁོང་ང་། ཏེ་སྟིང་ནེ་སེ་ལེག་ཤན་སི་ཀ་མི་ཊི་ཅོ་ཟེར་ཏེ་ཏེ་བོ་ཅོ་ཅེས་ལ་ཁོང་ང་དག་ས་ཚུགས་པ་ཅི་ག་མ་ཡོངས་ང་ཏང་། ད་དེ་རིང་ཨི་རི་ཀྲུཊ་མེན་ཆ་ཁན་པོ་ང་ཏང་ལྡི་ལི་སེ་ཊྲལ་སར་བིས་སེ་ལེག་ཤན་ནི་ཀ་མི་ཊི་གྱུད་དེ་ང་ཏང་ཅོ་ནོག། ཙམ་ཞིག་ནགས་བར་དུ་འདུག་གི་ཕྲུ་གུ་ལ་ཇམ་མུ་ཨ་ཆ་གོ་འདུག་ལྡི་ལི་ཨ་ཆ་གོ་འདུག། ཏེ་བོ་སོང་པ་སང་ཁག་ཅན་སོང་སྟེ་ནོག་ང་ཏང་། སི་རིབ་ཡུ་ཊི་ཐོབ་ཟེར་ཏེ་ཏེ་བོའི་ཀ་ང་ཏང་སྤེ་ར་ཆེན་མོ་ཚུགས་ཏེ་ང་ཏང་སོང་བ་མགོ་འུས་ཏེ་འདུག་ན། དེ་རིང་གཟིགས་ས་ཟ། ང་ཏང་ལ་དྭགས་སི་ནང་མི་མང་སི་དབང་ཆ་མེད་ཁན་སོང་སྟེ་འདུག། བིའུ་རོ་ཀེ་རེ་ཊིག་རུལ་འདུག། ཐད་པ་རན་པ་ཅོ་འདུག། ཁོང་ངི་བ་ཇེཊ་ཀ་ཟུག་ཞིག་ཆད། ཁོང་ངི་པ་ལན་ཀ་ཟུག་ཞིག་ཆད། ང་ཏང་རྒྱུས་ཆ་མི་འདུག། ལས་ཀུན་ཀ་ཟུག་ཁོང་ང་ཏང་ང་སུ་ཨ་ཏང་ང་ཏེ་བོ་ཚང་མ་ང་ཏང་པ་ཏ་ཆ་མི་འདུག། སོང་པ་སང་ཨི་ཚང་མ་སྟན་པོ་ཅོ་ཅེས་སི་ཕིའ། ལ་དྭགས་སི་ང་ཏང་ཞི་བདེ་དབང་ཆ་སྲུང་སྐྱོབ་ཚང་མ་ང་ཏང་མི་མང་སི་ཐུགས་སྲས་ལ་ག་ལེན་ཅེས་སི་ཕིའ་ཡང་ལན་ཅིག་ང་ཏང་ཚང་མ་འབད་བརྩོན་ཅོ་དགོས་འདུག་ང་ཏང་དེ་རིང་། དེ་ངས་ང་རང་ཐོག་ནས་ངས་ཐག་ཆོད་དེ་ཡོད། ང་དེ་རིང་ཅང་འདོད་པ་མེད། ལེ་ཀིན་ཨི་སྲུང་སྐྱོབ་རྩ་ཁྲིམས་སྲུང་སྐྱོབ་ཐོབ་ཅེས་སི་ཕིའ་དེ་རིང་ངས་ང་རང་རེ་ཌི་གེ་ཅོས་ཏེ་འདི་ཞག་ང་ལང་ཞུས་པིན་ངས། དེ་རིང་ང་ཏང་ལ་དྭགས་སི་ནང་ཚང་མའི་སང་པར་ཊི་ཆེན་མོ་བྷ་ར་ཏི་ཡ་ཇན་ཏ་པར་ཊི་ཀ་བ་སོ་གཞུང་ཀ་ང་ཏང་ཧུ་ཀུ་མད་ཡོད་དེ་ནོག། ཡུ་ཊི་ཨེཌ་མི་ནིས་ཊྲེ་ཤན་ཡང་ཁོང་ཧྲུལ་ལ་ཟ་ད་ནོག། རང་སྐྱོང་ཚོགས་པའང་ཁོང་ཧྲུལ་ལ་ཟ་ད་ནོག། པར་ཊི་ལ་དྭགས་སི་ནང་ང་ཏང་ཕྱི་ཕྱོགས་སུ་ཡིན་ནོག། ཁོང་ངི་ཀ་ཁག་ཆེན་མོ་ཞིག་ང་ཏང་ཕོག་འདུག་དེ་རིང་ང་ཏང་། དེ་ནང་ནས་སོ་ཆེ་ང་ཏང་ལ་དྭགས་སི་ཨེམ་པི་ཀ་ང་ཏང་ལ་དྭགས་སི་མི་མང་ཚང་མས་ང་ཏང་འཐུས་མི་ཡིན་ནོག་ང་ཏང་། རྒྱ་གར་རི་པར་ལི་མེན་ནང་ཁོང་ཀ་ཐུགས་ཁག་ཆེན་མོ་ཞིག་ཕོག་འདུག་ང་ཏང་། ཨི་སྲུང་སྐྱོབ་ཀུན་ཁྱོང་ཅེས་སི་ཕིའ་ཉེ་ཞའི་མགོ་ཨ་བིང་ང་ཟ་དོགས་སོ་ང་ཏང་། ང་ཞའི་ནང་ཚོགས་ཡིན་འགྲོ་ཡ་ཆོས་ཚོགས་ཚང་མ་ཡིན་འགྲོ། ཡ་དེ་ཞུ་ན་ང་ཞའི་ཨེ་པེག་སི་བོ་ཌི་ཡང་ཡིན་འགྲོ་ང་ཞའི། སྲིད་དེ་ནང་བིལ་ཀུལ་ང་ཞའི་ཅི་ག་ཅོ་མེད་ང་ཞའི། སྲིད་དེ་སྒོ་སོམ་ཡོད་དེ་ནོག། བྲིས་ཏེ་ཐོག་ག་མང་ལུགས་སེ་ཚིར་ཀ་ཞིག་གི་ནང་ང་པར་ཊི་ལྡན་ནི་ཀ་ང་ཏང་ཨི་ལེག་ཤན་སོང་སྟེ་ང་ཏང་ཆ་ནོག། ང་ཞེ་ཏེ་ན་བིལ་ཀུལ་འདྲེ་ཤེས་པན། ལེ་ཀིན་རྩ་ཁྲིམས་མི་སྲུང་སྐྱོབ་གུན་ང་ཏང་ནན་ཏན་ཁྱོང་ཅེས་སི་ཕི་ཡ་གཅིག་སྒྲིལ་སོང་སྟེ་ཏེ་ནེ་ང་ཏང་འབད་བརྩོན་ཅོ་ཅེས་ཨིན། 89 ནེ་ན་ང་ཏང་ཨེ་ཇི་ཊེ་ཤན་སུལ་ཟ་ནེ་ཀོང་གྲེས་སི་ཧུ་ཀུ་མད་ཡོད་ཀྱག་ང་ཏང་། ཏེ་ཟ་ནེ་ལ་དྭགས་སི་ནང་ཚང་མའི་སང་པར་ཊི་ཆེན་མོ་ཀོང་གྲེས་ཨིན་པིན་ང་ཏང་། ང་ཏང་གཙོ་གཞུང་ངི་རྩོད་པ་ཚུགས་ཀྱག་ང་ཏང་། དེ་རིང་བྷ་ར་ཏི་ཡ་ཇན་ཏ་པར་ཊི་ཧུ་ཀུ་མད་ཡོད་པོ། ད་ཅི་ཞིག་ང་ཏང་ཌི་མཱནྜ་ཅོ་ནང་རྩོད་ན་ང་ཏང་བྷ་ར་ཏི་ཡ་ཇན་ཏ་པར་ཊི་རྩོད་དེ་ནོག་ང་ཏང་། ཏེ་བོའི་དོན་དག་ཏེ་བོ་མ་ནོག། དེ་རིང་བྷ་ར་ཏི་ཡ་ཇན་ཏ་པར་ཊི་ང་ཏང་ཁི་ལ་ཕ་ཅོད་ཧར་གིས་མ། མི་རང་རང་སོ་སོའི་རང་གི་སེམས་པ་ཡོད་ཀ་ཀ་པར་ཊི་སྟེན་ཅེས་མཛད་མཁན་བོ། ལེ་ཀིན་ཨེ་པེགས་བོ་ཌི་ཨིན་འགྲོ། ང་ཞེ་ཆོས་ཚོགས་གུན་ཨིན་འགྲོ། ང་ཞེ་བར་བར་ཏེ་ན་ཟེར་ང་ཏང་ཨིན་ན་སྲིད་མ་ནེ་ཡོང་མ་བཅུག། ང་ཏང་པར་ཊི་མ་ནེ་ཡོང་མ་བཅུག་ཟེར། དཀོན་མཆོག་བོའི་ཀ་ཁུར་ཏེ་ང་ཏང་ལ་དྭགས་སི་ཆེ་བའི་ཕི་ཡ། ལ་དྭགས་སི་སྲུང་སྐྱོབ་པའི་ཕི་ཡ་ང་ཏང་གཅིག་སྒྲིལ་སོང་སྟེ་འོ་ཡི་གུན་ཁག་ཅན་ཆ་རུག། ཚང་མའི་ཕི་ཡ་ཁག་ཅན་ཆ་རུག་ང་ཏང་། ལ་དྭགས་པ་ཨམ་སི་ཕི་ཡ་ང་ཏང་ཁག་ཅན་ཆ་རུག། ལ་དྭགས་སི་བོད་མུ་སུལ་མཱན་ཀྲིས་ཅན་ཚང་མའི་ཕི་ཡ་ཁག་ཅན་ཆ་རུག་ང་ཏང་། འོ་ཏེ་སོང་པ་ངས་ང་རང་ཕྱོགས་ཏེ་དེ་ནི་ཡུལ་དོན་ལ་རང་སྲོག་སལ་ཁན་ནི་ཁོང་གི་མདུན་ལ་དཔང་པོ་བོར་ཏེ་ངས་ང་ཞེ་ཏེ་ཕི་ཡ་མ་ནེ་ཅི་ཐུག་ན་ང་ཞེ་འབད་བརྩོན་ཅོ་ཅེས་ཨིན་ང་ཏང་། ད་མ་པོ་ཆ་ར་དེ་རིང་ཀ་ཞུ་གོ་ཤེས་མེད་དེ་ནི་ནང་ཡུ་ཁག་ཅན་འདུག་ང་ཏང་། དུས་དང་བསྟུན་ཏེ་ཏེ་སོང་པ་སང་ངས་ཚང་མ་ལ་དེ་རིང་ཨི་ཀ་ཕེབས་ཤེས་ཟ་ཏེ་ནེ་ངས་ཚང་མ་ལ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་འབུམ་པ་རིག་ཞུན། ཏེ་ནེ་གྲོངས་ཁན་ནི་ནང་མི་གུན་ལ་ངས་ཏེ་ན་སྤོབས་པ་ཕུལ་ཨིན། བདེན་པ་ང་ཏང་ཚེར་ཀ་ཅན་ནི་སྤེ་ར་ཨིན་ནོག། དག་ས་ངུན་ལ་མོལ་ལ་ཟ་ཁན་ནང་བཞིན་ཏེ་ན་རོ་ཨ་ཏོན་ཀ་ནུ་མ་གྲོངས་ས་མ་ནོག། ང་ཏང་ན་ཀི་ཤེ་མོལ་ལ་ཟ་ཁན། ང་ཏང་སུ་མི་ཆེན་མོ་ཞིག་གྲོངས་ན་ལོ་གཅིག་གཉིས་ཏེ་ང་ཏང་བཞེད་ད་ནོག། དེ་རིང་ལོ་33ང་ཏང་སོང་སྟེ་ནོག། ཁོང་ད་ནོ་ང་ཏང་སི་ཨི་ཏུ་བོ་ད་ནོག་སི་ཡ་ནོག་ང་ཏང་། ཡོང་ཅེས་ས་ནེ་དུས་སི་ན་ང་ཏང་སི་ཅེས་སི་ནོག། ཁོང་ངི་ཕི་ཡ་མན་ང་ཏང་རང་ཕི་ཡ་ང་ཏང་ལ་དྭགས་སི་བ་ང་ཏང་རང་ཅི་གེ་ཕི་ཡ། ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། བཀྲ་ཤིས་བདེ་ལེགས་འབུམ་པ།